ବଲାଙ୍ଗୀର ଜିଲ୍ଲା ପୁଇନ୍ତଳା ଥାନା ଛତାପିପଲ ଗାଁ ପୋଖରୀରୁ ଜଣେ ବ୍ୟକ୍ତିଙ୍କ ଶବ ଉଦ୍ଧାର ଘଟଣା ଯୋଗୁଁ ଏବେ ଗାଁରେ ଉତ୍ତେଜନା ଦେଖିବାକୁ ମିଳିଛି। ଅଗ୍ନିଶମ ବିଭାଗ ଶବ ଉଦ୍ଧାର ପାଇଁ ଘଟଣାସ୍ଥଳରେ ପହଞ୍ଚିଥିବା ବେଳେ ଗ୍ରାମବାସୀ ଜିଲ୍ଲାପାଳ, ଏସିପି ନ ଆସିବା ଯାଏଁ ତଥା ମଦ ବିକୁଥିବା ବ୍ୟକ୍ତିଙ୍କ ଘର ଭଙ୍ଗା ନ ହେବା ଯାଏଁ ଶବ ଉଦ୍ଧାର କରିବାକୁ ଦିଆଯିବ ନାହିଁ ବୋଲି ଅଡ଼ି ବସିଛନ୍ତି ଗ୍ରାମବାସୀ। କାରଣ ପୋଖରୀରୁ ମିଳିଥିବା ବ୍ୟକ୍ତିଙ୍କ ହତ୍ୟା କରାଯାଇଥିବା ଅଭିଯୋଗ ଆଣିଛନ୍ତି ଗାଁ ଲୋକେ। ସୂଚନା ଅନୁସାରେ, ଗାଁର କାଳୁ ଦୀପ, ବୟସ 60, ଗତ 11 ତାରିଖରୁ ନିଖୋଜ ହୋଇଯାଇଥିଲେ। ପରିବାର ଲୋକେ ବହୁ ଖୋଜାଖୋଜି କରିବା ପରେ ତାଙ୍କର କିଛି ପତ୍ତା ନ ମିଳିବାରୁ କାଳୁ ନିଖୋଜ ହୋଇଥିବା ନେଇ ପୁଇନ୍ତଳା ଥାନାରେ ଲିଖିତ ଭାବରେ ଜଣାଇଥିଲେ। ତେବେ ଆଜି ସକାଳୁ ସକାଳୁ କାଳୁଙ୍କ ଶବ ପୋଖରୀରେ ଭାସୁଥିବା ଦେଖିବାକୁ ମିଳିଥିଲା। ଏହାପରେ ପୋଖରୀ ହିଡ଼ରେ ଲୋକଙ୍କ ଭିଡ଼ ମଧ୍ୟ ବଢ଼ିବାରେ ଲାଗିଥିଲା। ମଦ ବିକୁଥିବା ବ୍ୟକ୍ତିଙ୍କ ଘର ଭଙ୍ଗାଯିବା ସହ ତାଙ୍କ ବିରୋଧରେ କଡ଼ା କାର୍ଯ୍ୟାନୁଷ୍ଠାନ ଦାବି କରିଛନ୍ତି ଗ୍ରାମବାସୀ। 11 ତାରିଖ ଦିନ କାଳୁ ଗାଁର ଅନ୍ୟ କିଛି ଲୋକଙ୍କ ସହିତ ପୋଖରୀ ହିଡ଼ରେ ଜୁଆ ଖେଳୁଥିଲେ। ତେଣୁ ସେହି ସମୟରେ ଲୋକମାନେ ହତ୍ୟା କରି ପୋଖରୀରେ ଫିଙ୍ଗି ଦେଇଥିବା ଅଭିଯୋଗ କରୁଛନ୍ତି ଗ୍ରାମବାସୀ। ତେବେ ବର୍ତ୍ତମାନ ଘଟଣାସ୍ଥଳରେ ପୋଲିସ ଓ ସାଇଣ୍ଟିଫିକ୍ ଟିମ୍ ମୁତୟନ ଥିବା ଦେଖିବାକୁ ମିଳିଛି। ଘଟଣା ଆକ୍ଚୁଆଲି ଆମେ ଯାଇଥିଲୁ, ସମସ୍ତେ ପରିବାର ଯାଇଥିଲୁ, ପିକନିକ୍ ଯାଇଥିଲୁ 10 ତାରିଖଟା। ତାପରେ ଏକଲା ଘରେ ହିଁ ଥିଲେ। ଯେତେବେଲେ ଘରେ ଥିଲେ, ସେମାନେ ଟିକେ ଜୁଆରୀ ଟାଇପ୍ର, ତାସ୍ ତୁସି ଖେଲସନ୍। ବେଲେ ଇ ଆମର୍ ଯେନ୍ ରୁକୁ ମାନେ ଯେନ୍ ଜୁଆରୀ ପାର୍ଟି, ଏମାନେ ତାକୁ ଡାକି ଆଣିଛନ୍ ଯାଇକରି ଖେଲବାର୍ ଲାଗି। ଯେତେବେଲେ ଘରେ ନାଇଁ ଥାଇ କିଏ ମନା କରବାର୍ ଲୋକ ନାଇଁ ନ, ପଲେଇ ଆସିଛନ୍ ଖେଲି। ପାରେ ଖେଲିଛନ୍ ଏମାନେ 10 ବଜେରୁ 6 ବଜେ ତକ୍ ଗୁଟେ ଚାନ୍ସ ଖେଲିଛନ୍। ତାପରେ ତାକର୍ ପଇସା ପତର୍ ସରିଗଲା ବୋଧେ, ଘରକେ ପଲାଲେ। ତାପରେ ସେକେଣ୍ଡ ଟାଇମ୍ ଏମାନେ ଡାକି ଯାଇଛନ୍। ଫେର୍ ସେକେଣ୍ଡ ଟାଇମ୍ ତାପରେ ଘରୁ କାର୍ଡ଼, ଯେନ୍ଟା କି ଭତ୍ତା ପାଏସନ୍ କାର୍ଡ଼, ସେଟା ଧରିକିରି ପଲେଇ ଆଇଛନ୍। ସେମାନେ ଗହନା କରିଛନ୍ 5-6 ହଜାର ଯାହା ବି ହଉ। ଆସିକିରି ତାପରେ 10 ବଜେରୁ ଷ୍ଟାର୍ଟ କରିଛନ୍ ଖେଲବାର୍ ସେମାନେ 2-2:30 ବଜେ ତକ୍। ଯେତେବେଲେ 2-2:30 ବଜେ ତକ୍ ଖେଲିଛନ୍ ଇମାନେ, ସେ ଟାଇମ୍ରେ ସେ ରୁକୁର ବାପା, ଯେନ୍ଟା କି ମୋର୍ ଦାଦା ଲାଗବେ, ତାକର୍ ପୁଅ ଯେନ୍ଟା ଖଗେଶ୍ୱର ଦୀପ, ସେଟାକେ ରୁକୁର ବାପା କହିଛନ୍ ଯେ ବାବୁରେ, ତୋର୍ ବାପାର ପଇସା ପତର୍ ଲୁଟି ଦଉଛନ୍, ମଦ ପିଇ ଦେଇଛେ, ଖେଲି ନି ଜାନବାର୍, ଲୋକମାନେ ଚୁରେଇ ନଉଛନ୍। ତାପରେ ସେ ଭାଇଟା ଆସିଛନ୍ ଦେଖି ଇନକେ, ସେ ଦେଖିଛନ୍ ଯେହେତୁ ସେ ତାକର୍ ସ୍ପଟ୍ ଦେଖିଛନ୍ ଯେ ଜଣେ ସେ ମହଲ, ଲେମ୍ବୋପାଲିର ବିନୋଦ ବୋଲିକରି ସେ ପଇସା ଘିଚୁଛେ। ତାର୍ ସାଙ୍ଗେ ତାକେ ଦେଖିଲେ ଜଣେ ଯେହେତୁ କହେବେ ଯେ ସେ ତାକେ ଧରି ପକେଇଛନ୍, ତୁଇ କାଁ ହେଲା ଚୁରା ଚୁରି କରିଛୁ ବୋଲି ତାକର୍ ସାଙ୍ଗେ ହାତପାଇ ହେଇଛେ କି କୁହାକୁହି ଜାଣା ବି ହେଇଛେ। ତାପରେ ସେ ମାମାକେ ବି ଦୁଇ ପଦ୍ କହିଛନ୍, ଆରୁ ଚାଲ୍ ଆମେ ପଲାମା, ତୁଇ କାହିଁ ଖେଲି ଆଇଛୁ ବୋଲି କହିଛନ୍। ଯେତେବେଲେ ସେ ପଲେଇ ଯାଇଛେ, ତାପରେ ବୋଧେ ମୋର୍ ହିସାବରେ ସେତେକେ ଯେତେବେଲେ ଗାଲି ଦେଇଛନ୍, ତାମାନେ ବି କାଣା କହିଥିବେ, ଜିତା ଜୁତି କରିଥିବେ ଲାଷ୍ଟ ଟାଇମ୍ରେ, ଲାଷ୍ଟ ମୋମେଣ୍ଟ ଯେନ୍ଟା 2-1:30 ବଜେର କଥା କହୁଛେଁ। ତାପରେ ଯେତେବେଲେ ଜିତା ଜିତି କରିଛନ୍ ଇମାନେ ପଇସା, ଏତାନୁ ପଇସା ଛଡ଼େଇ ଛୁଡ଼ା ନେଇକରି ତାହାକେ ମୁରକୁଟି ମୁରକୁଟା ଦେଇଛନ୍। ତାକୁ ବୁଢ଼ା ଲୋକ୍, ଯେତେବେଲେ ବୁଢ଼ା ଲୋକଟା ତାକେ ଠେଲେଇ ଦେଲେ ବି ବୁଢ଼ା ଲୋକ୍, ଜୁଆନ୍ ଲୋକ୍ ହେବାକେ ବାଜି ବୁଜା ଯାଇଛେ, ମରି ମୁରା ଯାଇଛେ। ବେଲେ ସେ ତାକେ ହେତ୍କେ କାଣା ହେଇଛେ। ତାପରେ ଏମାନେ 1:30 ବଜେ ଆଡ଼େ ରୁକୁ ଆଉ ସେ ବିନୋଦ ସେଟା ଆମର୍ ଘରକେ ଯାଇଛନ୍, ନୁରି ଯାଇଛନ୍ ଗୁଟେ ବାହାନା, ଯେନ୍ଟା କି ତମେ ଜଣେ ଯଦି ଯିବା ବେଲେ ନୁରିବାକେ ଗଲେ କାଣା ତାକର୍ ଘରର୍ ଲୋକ୍ ଜାନବେ ନା କାହିଁ ଗଲା ବୋଲି, ଖୁଜା ନୁରା କରବେ ବୋଲିକି। ଯେତେବେଲେ ତାକର୍ ପୋଜିସନ୍ ହେଇଯାଇଛେ, ନୁରି ଯାଇଛନ୍। ତାପରେ ସବୁଆଡ଼େ ନୁରା ନୁରି କରିଛନ୍ ଆର୍ ସେମାନେ ପଲେଇ ଆଇଛନ୍। ସୀମା ବାରିକ ଆଜ୍ଞା, ମୁଇଁ ପଡ଼ାର ୱାର୍ଡ ମେମ୍ବର, 8 ନମ୍ବର ୱାର୍ଡର। ଆର୍ ଇ ଘରଟା ଯେନ୍ ଦେଖୁଛନ୍ ନି ଆଜ୍ଞା, ଇଟା ନି ପୁରା ବାର୍ ଖୁଲିଛେ। ଇ ଯେତେବେଲେ ଦେଖଲେ ଅନ୍ୟ ଅନ୍ୟ ଗାଁର ଆସୁଛନ୍, ସେନେ ପିଆ ଖିଆ ତ କରୁଛନ୍, ଯାହା କରୁଛନ୍ ସେଟା ହେଲା ଅଲଗ୍। ଆମର୍ ପଡ଼ାକେ ଯାଇକରି ହୁଡ଼ା କୁଦା ତ କରୁଛନ୍, ଗାଁ ସାଇଡ୍ରେ ମାଝି ଟୁକେଲ୍ ଗାଧୁଛନ୍, ସେନେ ବି ଦେଖା ସାଖିଆ କରୁଛନ୍। 3 ଦିନ ହେଲାନ ଆଜ୍ଞା, ଜଣେକେ ଖୁଜି ଖୁଜି ଅଥା ହେଇଗଲେନ। ଇନେ ପିଇଲେ, ଖାଇଲେ, ସଟା ଖେଲଲେ, ଯାହା କଲେ ସେଟା। ସେ ବୁପରାକେ ମାରି ଦେଇକରି ବସ୍ତାରେ ଭରି ଦେଇକରି ଫିକି ଦେବାଟା। ହାଁ, ପୁରା କଲେକ୍ଟର ଆସୁ ଇନକେ ଆର୍ ପୁରା ନ୍ୟାୟ ହେବା। ଇ ଘର୍ ଭାଙ୍ଗବେ କି କେନ୍ତା କେନ୍ତା କରବେ ଯେ? ବୋଲେ ଆମେ ରହି ବସି ପାରମୁ କି ନି ନେ? ମାଝି ଟୁକେଲ୍। ରୁକୁ ମେନ୍, ରୁକୁ ତାକର୍ ଘର୍ ଏ ନା ଇଟା। ବୋଲେ ରୁକୁ ମେନ୍ ଏ ନା, ରୁକୁ ଡାକୁଛେ ନି। ବୋଲେ ତାକର୍ ଫ୍ୟାମିଲି ଜାନବାର୍ କଥା କି ନି କହ ତ, ଜଣେକେ ମାରୁଛନ୍, କାଁ କରୁଛନ୍ ବୋଲେ। ଇମାନେ ଯଦି କିଛି ନାଇଁ କରବାର୍ ବୋଲେ ତାର୍ ବୁଆ କାହିଁ ପଲାଲା? ତମେ ଭୁଲ୍ ନାଇଁ କରିଥିଲେ ତ ତମେ ନାଇଁ ପଲା ନା ଆଜ୍ଞା ଘରୁ ଲେ। କି ମୁଇଁ ନାଇଁ ଭୁଲ୍ କରିଥିଲେ ମୋର୍ ଘର୍ ଛାଡ଼ିକରି ନାଇଁ ଯା। କାହିଁ ଗଲା ରୁକୁର୍ ବୁଆ, ସେ ଭଜ କାହିଁ ଗଲା, ପଲା ଦେ? ଆର୍ ପୁଲିସ୍ ମାନେ କାଁ ହେଲା, ତାକେ ଭରିଛନ୍, ତୁମ୍ ପଡ଼ି ଦେଇଛନ୍ ଆଜ୍ଞା। କିଛି କେନ୍ତା ଆକ୍ସନ୍ ନାଇଁ ନେବା। ବୋଲେ କିଛି ନାଇଁ ହୁଏ କାହିଁ ନେ? କାଲ୍ ଦିନକେ ଜଣେକେ ମାରଲେ, ଆର୍ ଜଣେକେ ବି ତ ମାରବେ। ଇଟା ଗତ 10 ତାରିଖ ଆମେ ପିକନିକ୍ କରି ଯାଇଥିନୁ। ଆସ୍ଲା ବେଲେ ଇମାନେ ଜୁଆ ଖେଲିଛନ୍, ରାତି ତାପରେ ଖେଲିଛନ୍। ଖେଲଲା ପରେ ପଏସା ସରିଯାଇଛେ, କାର୍ଡ଼ ବି ଗହନା କରିକିରି ଖେଲିଛନ୍। ଆର୍ ଖେଲଲା ପରେ ଇମାନଙ୍କର ପଏସା ବି ଲୁଟି ନେଇଛନ୍। ଆର୍ ତାର୍ ପୁଅ ସେଟା ଦେଖିଛେ ପଏସା ନେବାରଟା ବି, କିନ୍ତୁ ସେଥିରେ ପ୍ରତିବାଦ କରବାର୍ ନାଠାନୁ ଇମାନଙ୍କୁ ମାରିଛନ୍, ଯାହା କରିଛନ୍ ସେଟା ଆମେ ନେଇ ଦେଖି। କିନ୍ତୁ ବଡ଼ ଇସ୍ୟୁ ହଉଛେ, ଇଟା ଆଜିର ଇସ୍ୟୁ ନାଇଁ ସେ, ଆମେ ଗତ 4 ବରଷ, 5 ବରଷ ହେଲାନ ଆମର୍ ଗାଁ ସାରା ତାର୍ ବିରୁଦ୍ଧରେ ଅଛେ। ଭଲ୍ ଲୋକଟେ ହେଇଥିବା ବେଲେ ତାର୍ ବିରୁଦ୍ଧରେ ରହେବା କେଁ? ନି ରହେ। ତ ପଡ଼ା ଗାଁ ସାରା ତାର୍ ବିରୁଦ୍ଧରେ ଅଛେ। ତ ସେ ହଉଛେ ମେନ୍ ଭିଲିଆନ୍ ଆମର୍ ଗାଁର। ଯେହେତୁ ମେନ୍ ଭିଲିଆନ୍, ପୁଇନ୍ତଲା ବ୍ଲକରେ ଆମେ, ଆପଣ ଚେକ୍ କରିଦେବେ, 15ଟା ଏଫଆଇଆର ଥିବା ତାର୍ ନାଁରେ। ଆଜି ଯାଉଛେ, କାଲି ପଲେଇ ଆଉଛେ। କାରଣ କାଣା? ପୁଲିସର ନେଗ୍ଲିଜେନ୍ସି। ବଲାଙ୍ଗୀରରୁ ଗୁପ୍ତେଶ୍ୱର ପୃଷ୍ଣିଙ୍କ ରିପୋର୍ଟ, ଖବର ଓଡ଼ିଶା।